Hello friend, welcome to my YouTube channel Seema Nayak ଲାଇଫଷ୍ଟାଇଲ୍କୁ ଆପଣମାନଙ୍କୁ ସ୍ୱାଗତ କରୁଛି। ଆମେ ଏବେ ଚାଲିଲୁ କଳସୀ ବୁଡ଼ା ପାଇଁ। ତ ଆଜି ଲକ୍ଷ୍ମୀ ପୂଜା ଆଉ କୁମାର ପୂର୍ଣ୍ଣିମା। ତ ଲକ୍ଷ୍ମୀ ପୂଜା ପାଇଁ କଳସୀ ବୁଡ଼ା ପାଇଁ ଚାଲିଲୁ। ସମସ୍ତେ ଆଗରେ ଚାଲିଲେଣି, ସମସ୍ତେ ଆଗରେ ପଳେଇଲେଣି, ମୁଁ ପଛରେ ଅଛି, ତ ପଛରୁ ଭିଡ଼ିଓ କରୁଛି। ତ ଦେଖନ୍ତୁ କେମିତି ଆମର କଳସୀ ବୁଡ଼ଉଛନ୍ତି। ଆର ବର୍ଷ ବି ଦେଖେଇଥିବି, ତ ଆପଣମାନେ ବି ଦେଖିଦେବେ, ଏ ବର୍ଷ ବି ଦେଖିଦିଅନ୍ତୁ। ମୁଁ ବି କଳସୀ ନେଇନି, କିନ୍ତୁ ତାଙ୍କ ପଛେ ପଛେ ଯାଇଛି। କିଛି ଜଣ ନେଇନାହାନ୍ତି ଆଉ କିଛି ଜଣ ନେଇଛନ୍ତି। ତ ଏବେ ପହଞ୍ଚିଗଲୁ ଆମ ନଈରେ। ଜାଣିପାରୁଥିବେ ନଈ। ପୁରା ଅପରିଷ୍କାର ହେଇଯାଇଛି ପାଣି। ସେପଟୁ ଟିକେ ଦୂରକୁ ଯାଇକି କଳସୀ ବୁଡ଼େଇଲେ, କିନ୍ତୁ ଗାଧେଇଲେନି, କାହିଁକିନା ଗୋଟେ ଗୋରୁଟେ ମରିଥିବାରୁ ଗନ୍ଧ ହେଉଛି, ଯେଉଁଥିରେ କି ଗାଧେଇ ପାରିବେନି। ସେ ଆଗରୁ ଗାଧେଇ ପଡ଼ିଥିଲେ, ଘରେ ଯାହା ଗାଧେଇଥିଲେ। କଳସୀ ଖାଲି ବୁଡ଼େଇକି ଆଣିବେ, ପାଣି ଟିକେ ଛିଞ୍ଚି ହେଇଯିବେ। ବୁଡ଼େଇକି ଆସୁନ। ଗାଧା ଗାଧି କଲେନି। ସବୁ ଏଇଆକୁ ଦେଖିବ। କାଇଁ ଆସିନୁ? କେତେବେଳେ ପହଞ୍ଚିବୁ? ଦେଖନ୍ତୁ, ଗାଈଟେ ଭାସୁଛି ସେଠି। ଗାଇବା। ବାସି ବାସି ଆଉଛି। ତାଙ୍କର ଫଟୋ ଉଠେଇ। ଏ ହଁ, ତାକୁ ତାଙ୍କୁ ନା ପାଣି ନେଲେଣି। ସେପଟେ ସବୁ ପାଣି ଆଣିବାକୁ ଯାଇଛନ୍ତି। ଏବେ ସମସ୍ତେ ଆଣିକି ଆସିଲେ ଏଠି କଳସୀ ବୁଡ଼େଇକି। ଆମେ ଏବେ ଯିବୁ ଘରକୁ। ମାନେ ଏତେ ଜୋରେ ଗ୍ୟାସ୍ ହେଉଥିଲା ଯେ ଗାଈଟେ ପଡ଼ିଛି ସେ ପାଣିରେ, ତ ଗାଧେଇ ବି ପାରିନଥାନ୍ତେ। ସବୁ ବର୍ଷ ଗାଧୋଉଥିଲେ, କିନ୍ତୁ ଏ ବର୍ଷ ଗାଧେଇଲେନି। ସେମିତି ତ ଘରେ ଗାଧେଇ ଦେବେ। ଆଉ ଏବେ ଖାଲି ପାଣି ଟିକେ ଛିଞ୍ଚି ହେଇଗଲେ ଆଉ କଳସୀ ପାଣି ନେଇଗଲେ। ଏବେ ବନ୍ଧ ଉପରକୁ ଆସିଲୁ ହେରି, ଏଟାକୁ ଯେଉଁ ରୋଡ଼ ବନ୍ଧ ଯାହାକୁ କୁହନ୍ତି, ରୋଡ଼ ଉପରକୁ ଆସିଲୁ ହେରି। ଆଉ ଗ୍ୟାସ୍ରେ ତ ବହୁତ ଜୋର ତ ଗ୍ୟାସ୍ ବି ହେଉଛି। ଚାଲିଲେ ସମସ୍ତେ କଳସୀ ଧରିକି, ମୁଁ ବି ଚାଲିଲି ତାଙ୍କମାନଙ୍କ ସହିତ। ଆଗ ପଛ ସମସ୍ତେ ହେଇଯାଇଛନ୍ତି। ଆଗରେ କେତେ ଜଣ ପଳେଇଲେଣି, ପଛରେ କିଛି ଜଣ ଅଛନ୍ତି। ପାଣିକି ନବାକୁ ମୋର ଇଚ୍ଛା ନାହିଁ। ତୁ ଟିକେ ଭଲସେ କରିବା। ମୁଁ ଏମିତି କରିଛି। ହସିବନି ଅନ୍ଧଟେ। ଓ ଭଗବାନ, କାହିଁ ଇଏ କଲ ବଲ କଲ ଆମ। ଗଙ୍ଗା ଜଳ ଆଉ ବୋଉ କଥା କହିବୁ। ଏ ରାଧା, ତୁ ମୁଁ ଶୋଇବି। ଗୋଡ଼ କଟି ଦେଇଛି। ଗୋଡ଼ କଟି ଯାଇଛି। ଏଇ ଲିପି ଦେଇ ଗୋଡ଼ କଟିଗଲା। ମାନସିକ ପୁରା 5 5 ବର୍ଷ ମୁଣ୍ଡ କାଟିକି ଯାଇଛି। ଇଏ ହଉଛି ପାଦେ ପାଣିରେ ବୁଡ଼ି। ଆରେ ଅମ୍ବିକାଙ୍କ ପାଖରେ ଗୋଟେ କିଏ ଗୋଟେ ସେ ଦିନ ଅଛି କଣ? ଚାଲ, ଲାଇନ ଧରି ଚାଲ। ବେଲାଇନ କାହିଁ ହଉଛ? ସିଏ ସବୁ ଏଇ ଗୋଡ଼ରେ ଯୋଉ ଧୋଇ ତ ଆଉ ଏ କଳସ ପାଣିରେ ଯୋଉ ଦାଇଁ ଦେବେ, କଳସ ଯୋଉ ବୋହି ଥିବ ପାଣି, ସେଇଥିରେ ଦାଇଁ ଦେବେ। ସେ ଛୁଟୁ କାହିଁ ମାନେ ଅଲଗା। ଆଉ କୋଉଠି ଅଛି? କିଛି ଅଛି? କିଛି ଦଉନୁ, ଆଉ ଗୋଟେ ଜାଗୁଳି ବାବୁଳି ଯାଉନ। କିଏ ଯିବ? କିଏ ଗୋଟେ ଜଣେ କୁନି କେଜି ବାନ୍ତି କରୁଛୁ? ଜାଗୁଳି ପାଖରେ ଥୁଆ ହବା। ଯାଅ। ଏ ବଙ୍କା କିଏ ଗଣେଶ ବସେଇଲା? ଏ ଶ୍ରୀଲଙ୍କା। ଏ ରାନିଆ। କେତେବେଳେ ଆଉ ବୁଧ ଶୁକ୍ର ସବୁ କମଜୋରି ଅଛନ୍ତି। ରାହୁ ଶନି ଚାରିଆଡ଼େ ଖାଲି ବୁଲୁଛନ୍ତି। हंसास्रं काष्ठरभीतन्दुः पुण्यमानः। ମକର ଅଳତା ନିଅ। ବହୁତ ନଖ ଅଛି ରେ। ଏତେ ଦେଖିଲେ କେତେ ଲକ୍ଷ୍ମୀ ତାଙ୍କ ପାଖକୁ ଡାକୁଛନ୍ତି, ବୁଝିପାରିଲେ? ଭଲ ପାଇଲେ ସେଇଥିପାଇଁ କେତେ। वो देखें तो रील्स देखें कि कौन बन्नी। ଶାନ୍ତି। ଆଉ କଣ ଶାନ୍ତି? ଆଉ କଣ ମନର ମଇନା ନୁହଁ? ବୁଢୀ, ତମକୁ ବୁଢୀ କହିଲେ ଆଉ ବୁଢୀ ମାନେ ସବୁ କଣ କହିବେ? ଆମେ ମରିଗଲୁ, ବେକାର ହିଁ। ଇଏ ବି ବେକାର। हनुमाखेते जपकेते च धनुष्कृभ्यः शवनमानमेभ्यः तिरिकेभ्यो देवानागो नम विचिनकेभ्यः नमः निहतेभ्यः। ॐ जापलिनि जाफला अपुष्पाय च पुष्पिणे बृहस्पतिः पुष्पस्थाने मुञ्चनं हसः। ॐ अन्धकारादुरादर्शा नित्यपुष्टाकरीषिणि ईश्वरी सर्वभूतानां त्वामिहं पय मे श्रियः। ॐ सिन्दरीव प्राधनेषु गणसवासप्रमेः सहस्रं काष्ठरभीतम्। ॐ काष्ठरभीतं दुः पुण्यमानः। ॐ गणनाथं गणपति हवामहे, प्रियनाथं प्रियमति हवामहे, निधिनाथं निधिपति हवामहे, वसो ममः। ॐ भूर्भुवः स्वः गणपतये नमः। गणपतिमावयामि। ओम अध्यक्ष नमः गणपत्यादिदेवेभ्यो नमः गणपत्यादेभ्यो नमः मावयामि गणपत्यादिदेवेभ्यो अत्रो आगच्छतः। ओम वरुणाय नमः मावयामि वरुणाय अत्रो आगच्छतः। ओम आदित्यादि नवग्रहादिदेवेभ्यो नमः मावयामि अत्रो आगच्छतः। ओम ग्रामदेवतिदेवे नमः ग्रामदेवतिदेवे नमः मावयामि अत्रो आगच्छतः। ओम ग्रामदेवतिदेवे नमः मावयामि अत्रो आगच्छतः। ओम यः च इह तिष्ठयो सन्दमो अत्र अधिष्ठानं कुरु होम पूजा गणार्ह्यो आवाहन संस्थापन सन्धान संयोधन सकलिगण अपकुण्ठनोर्दे नमः श्री स्वाहा शिखाय वसर हक विजय हुं नेत्रत्वाय सकलीकरणं पदर्शयते मुद्रा महामुद्राः सकलीकरणं पदर्शयते। ओम भूर्भुवस्सोः गणपते नमः गणपते आसनं नमः पाद्यं नमः गन्धं नमः पुष्पाणि भूषणः गणपत्यादिदेवीभ्यो अर्घ्यगन्धपुष्पोधुपदीपार्धमाल्यार्थे पुष्पाणि भूषण। ओम वरुणाय नमः वरुणाय आसनं नमः पाद्यं नमः पाद्यं नमः अर्घ्यं नमः गन्धं नमः पुष्पाणि भूषणः। ओम आदित्यादि नवग्रहादिदेवेभ्यो अर्घ्यगन्धपुष्पोधुपदीपार्धमाल्यार्थे पुष्पाणि भूषणः। ओम इन्द्रादि दशदिग्पालिभ्यो नमः इन्द्रादि दशदिग्पालिभ्यो नमः आसनं नमः पाद्यं नमः अर्घ्यगन्धपुष्पोधुपदीपार्धमाल्यार्थे पुष्पाणि भूषणः। ओम ग्रामदेवतिदेवै नमः ग्रामदेवतिदेवै नमः ग्रामदेवदेवी आसनं नमः पाद्यं नमः अर्घ्यं नमः गन्धं नमः पुष्पाणि भूषणः। ग्रामदेवतिदेवी अर्घ्यगन्धपुष्पोधुपदीपार्धमाल्यार्थे पुष्पाणि भूषणः। ओम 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 गणपतये नमः गणपते अर्घ्यं नमः वरुणाय अर्घ्यं नमः नवग्रहादेव अर्घ्यं नमः दशदेवपालि अर्घ्यं नमः गणपत्यागुणदेशो ग्रामदेवतिदेवी अर्घ्यं नमः गणपत्यादि पञ्चदेवताभ्यं नमः गणपत्यादि पञ्चदेवेभ्यो नमः अर्घ्यं नमः। ओम गणपत्यादि पञ्चदेवेभ्यो अर्घ्यं नमः गन्धं नमः पुष्पाणि भूषण अर्घ्यगन्ध पुष्पोधुपदीपार्धमाल्यार्थे मम पुष्पाणि भूषण मम पुष्पाणि भूषणः। ओम विख्यणे प्रकणेशैव मम कर्णपूज्यातम् अभृतिः कर्ण। ଏ ବର୍ଷ ପୂଜା ଟିକେ ଜଲ୍ଦି ହେଇଛି, କାହିଁକିନା ଏ ବର୍ଷ ଗ୍ରହଣ ଲାଗୁଛି ଆଉ ପୂର୍ଣ୍ଣିମା ଯେଉଁ ଚାନ୍ଦ ପୂଜା ହୁଏ ସେଇଟା ଦିନ ବେଳା ହେଲା, କିନ୍ତୁ ଜଲ୍ଦି ଟିକେ ହେଇଯାଇଛି ଆଉ ରାତିରେ ପୂଜା ହେବନି ବୋଲି। ଲିଜା ପୁଅ ବେଟି ନୁହେଁ ଲିଜା ପା ଇଏ ବେଟି ଇଏ ଲିଜା ପୁଅ ନା ମୋ ପୁଅ ଏଇ ଦେଖେ ଏଲେ ଲିଜା ପା ପୁଅ ଲିଜା ପା ପୁଅ ତୁ ଡାକିଲେ ତ ଯିବ ନା ଜି ଡାକିଲେ ତାକୁ ଯିବ ବେଟି